ສະຫວັດດີ ສະບາຍດີພີ່ນ້ອງເນາະ, ມື້ນີ້ກະມີໂອກາດໄດ້ມາຫຼິ້ນແຄມຂອງເນາະພີ່ນ້ອງເນາະ, ມີໂອກາດໄດ້ມາຫຼິ້ນແຄມຂອງ ริมแม่น้ำโขงนะครับพี่น้อง นี่ ตอนนี้ผมอยู่ที่จังหวัดหนองคายนะครับ อยู่จังหวัดหนองคาย อำเภอเมืองหนองคายนะครับ ตรงข้ามนั่นก็คือนครหลวงเวียงจันทน์ เราอยู่ใต้สะพานมิตรภาพไทยลาว ข้างบน แล้วก็น้ำ สะพานมิตรภาพไทยลาว ບັນຍາກາດຍາມແລງພີ່ນ້ອງ, ອັນນີ້ກໍເປັນທ່າເຮືອ ນີ້ຄືທ່າເຮືອບ້ານເພິ່ນ ນີ້ລົງໄປ ໂອ້ ມັນກໍໄດ້ຫຼາຍຊັ້ນເດ້ພີ່ນ້ອງ, ມັນກໍແມ່ນເຮືອຢູ່ທາງລຸ່ມນັ້ນ ນີ້ກໍທາງລົງທ່າເຮືອເຂົາເຈົ້າ. ບັນຍາກາດຍາມແລງ ອາກາດມື້ນີ້ກໍຖືວ່າປອດໂປ່ງດີ ດີງາມ ມີລົມພັດມາເຢັນໆເດ້ພີ່ນ້ອງ. ໂອ້ ອາກາດ ຮູ້ສຶກວ່າລົມພັດກະທົບເຢັນ ຮູ້ສຶກເຢັນ. ລົງໄປພຸ້ນກໍແມ່ນນ້ຳຂອງເນາະ ໄຫຼລົງໄປທາງໃຕ້ພຸ້ນແຫຼະ ສະຫວັນນະເຂດ ຈຳປາສັກພຸ້ນແຫຼະ. ວັນນີ້ເຮົາກໍມາກັບອາຈານ ທີມງານຂອງພວກເຮົາ ທີມງານຂອງພວກເຮົາກະນຳທີມໂດຍອາຈານ. ຕອນນີ້ຈະມາສະແດງວົງດົນຕີເນາະ ນຳທີມງານໂດຍອາຈານຄິງ ໝອກໄຊເນາະ ພ້ອມດ້ວຍນັກສຶກສາຂອງເພິ່ນເນາະ. ອັນນີ້ກໍຄືກູເຈິນ ດົນຕີໄຊນາ ໄຊນາມິວສິກ. ຄັບ ຂອບຄຸນຄັບ. ມາກັບທີມງານນັກສຶກສາ. ແລ້ວກໍມີນັກດົນຕີຂອງອາຈານເພິ່ນ. ອັນນີ້ຜູ້ຍົກມືແຜ່ໆນີ້ກໍແມ່ນເມຕາຊິ ອັນນີ້ມັນ ເມຕາຊິ ອະນຸສອນຊິ ອັນນີ້ກໍຄຳໄຊຊິ ອັນນີ້ອີ່ຫຍັງອັນນີ້ ສຸວັງວຶງ ສຸວັງ ມືຄີບອດເຮົາ ຄາຊິໂອ ສຸວັນ ຜູ້ໃດຢູ່ໃກ້ແຖວນີ້ກໍຕຽມເດີພີ່ນ້ອງເດີ ມາຊົມມານັ້ນໄດ້ ຢູ່ຂ້າງໆທ່າສະເດັດ ຢູ່ຕົງໜ້າທ່າເຮືອ ທ່າສະເດັດ ສຸດເຂດແດນທີ່ເມືອງໜອງຄາຍ. ນີ້ກໍເປັນຖະໜົນຄົນເດີນนะครับพี่น้อง ใครที่ไม่ได้เคยมาทางนี้ ຜົມກໍບໍ່ເຄີຍມາຈັກເທື່ອຄືກັນ ອັນນີ້ກໍເລີຍ ມາຢູ່ ມາ ແຕ່ບໍ່ໄດ້ມາໝ່ອງນີ້. ຈາກແຂວງຊຽງຂວາງ ມີນັກດົນຕີເກີດໃໝ່ມາຈາກແຂວງຊຽງຂວາງ. ຕອນນີ້ອາຈານເພິ່ນ ອາຈານເພິ່ນກຳລັງຕິດຕັ້ງອຸປະກອນເຄື່ອງສຽງ. ຄ່າຕົວ 120 ເຂົາເຈົ້າມາ. ອັນນີ້ແມ່ນນັກດົນຕີມາຈາກແຂວງເຊກອງ ເຊົ່າຄ່າຕົວນີ້ແພງສຸດ. ອັນນີ້ກໍມິວສິກຊຽນ ມິວສິກບໍ່ຊຽນ. 1 ລ້ານດົງ 1 ລ້ານດົງ ບາດນີ້ 1 ລ້ານດົງ ບາດ. ເປັນອະໄລ ທຳໄມໄມ່ຮັບສາຍ? ຢູ່ ໄປເອົາ ຕອນນີ້ອາຈານກຳລັງຕິດຕັ້ງເຄື່ອງ ໄອ້ເຊໂລຂອງກົດຢູ່ໃນເດີ ລືມ ຢູ່ບົນຫ້ອງຮຽນນະ ເອົາກຸນແຈໄອ້ນັ້ນໄປດ້ວຍ ແລ້ວກໍໂນ້ດກຸນແຈຢູ່ດ້ວຍ. ເບິ່ງວິທີ ເບິ່ງວິທີການຕິດຕັ້ງ ເບິ່ງວິທີການຕິດຕັ້ງນະຄັບພີ່ນ້ອງ ວັນນີ້ ປະຕູ ໂພນເນສແມ່ນບໍ່? ໂພນເນສ ເອົາພຸດ ເຂົ້າໄປທີ່ມິກເຊີ. ໂອ້ ມ່ວນໆ. ມີແຕ່ຄອນວອຍ ແຕ່ວ່ານັກດົນຕີຍັງບໍ່ທັນເຫັນມານະ. ນັກດົນຕີຍັງບໍ່ທັນເຫັນມາຢູ່ ມີແຕ່ຄອນພອຍ. ອັນ ເຫັນແລ້ວຜູ້ໜຶ່ງ ນັກດົນຕີເພິ່ນກຳລັງມາຜູ້ໜຶ່ງ. ຜູ້ສາວງາມເດ້ພີ່ນ້ອງ ຜູ້ສາວໄທງາມເດ້ພີ່ນ້ອງ. ອັນນັ້ນກໍຄືຜູ້ສາວໄທພີ່ນ້ອງ ໃຜບໍ່ເຄີຍເຫັນ. ທາງໜ້ານີ້ເລີຍ ໃຊ່ ຫັນອອກໄປທາງນີ້. ດຽວເກົ້າອີ້ຫັນໜ້າເຂົ້າມານີ້. ໄປຍົກຕັ້ງ ຮະ? ຍົກຕັ້ງ. ຈັບຕັ້ງ ຈັບຕັ້ງ ທີ່ຖ່າຍຄລິບໃຫ້ນີ້. ອັນນີ້ກໍຄອນວອຍຂອງພວກເຮົາເນາະ ເບິ່ງຄອນວອຍ ທີມງານ. ໂອ້ຍ ມືກໍສັ່ນເລີຍຢູ່. ເອົາມາເບິດເລີຍໄດ້ບໍ່? ອັນນີ້ຫາຈັບແຕ່ແນວເບົາໆນີ້ ເບິ່ງເພິ່ນຈັບຕົວບັກໜັກໆ ເພິ່ນຫາຈັບຕົວແນວເບົາໆ ເບົາໆ ຕັ້ງແຕ່ມາພຸ້ນໃດເຈົ້ານີ້ ຕັ້ງແຕ່ອອກແຕ່ເຮືອນພຸ້ນໃດ ຫາແຕ່ແນວເບົາໆ. ໂອ້ ສະມາຂະໝອງຫຼາຍແທ້ໆ ເຈົ້າຊິເອົານິໄສຂ້ອຍໄປໃຊ້ເດີເຈົ້າເດີ. ພໍສ່ຳນີ້ແຫຼະເນາະພີ່ນ້ອງເນາະ ຖ້າເບິ່ງຕອນຕໍ່ໄປເນາະ. ມື້ແລງອາຈານເພິ່ນຊິໂຊສະກິວເພິ່ນໃຫ້ເຮົາເບິ່ງ. ຮູ້ຈັກບອຍແບນບໍ່? ບອຍແບນ ຂ້ອຍຊິເຕັ້ນໂຊ ເຕັ້ນໂຊ. ຮູ້ຕັ້ງແຕ່ແກຣນແບນ. ອອກໄປອີກ ຖອຍໄປໄກໆ ຖອຍໄປອີກ. ເອົາ ພໍໄດ້ສ່ຳນີ້ແຫຼະພີ່ນ້ອງ ຖ້າເບິ່ງຄລິບຕໍ່ໄປພີ່ນ້ອງ ເບິ່ງຄລິບຕໍ່ໄປ. ຈັ່ງໃດອາຈານເພິ່ນຊິຮ້າຍ ເວົ້າຫຼາຍບໍ່ເຮັດວຽກໃສ່ເຂົາເນາະ ເອົາໄວ້ເທົ່ານີ້ກ່ອນ.